ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་གི་ང་དང་ནང་པའི་གྲུབ་མཐའ་བཞི། བྱེ་བྲག་སྨྲ་བ་མདོ་སྡེ་པ། སེམས་ཙམ་པ་དབུ་མ་པ་གསུངས་ཏེ། དེ་ཡོད་མཁན་ནི་ནང་ནས་མདོ་སྡེ་པའི་སྐོར་ལ་གཞི་ལམ་འབྲས་བུ་ཟེར་ཅིག་དང་ཁག་གསུམ་ཕན་ཅིག་ནང་ད་ནི་གཞིའི་གནས་སྐབས་ལམ་མི་གནས་སྐབས་འབྲས་བུ་གནས་སྐབས་ཡང་ན་གསུངས་པ་དེ་ཚང་མའི་ནང་ནས་ད་དེ་རིང་ང་དང་འབྲས་བུའི་གནས་སྐབས་པའི་སྐོར་པོ་མང་ཉུང་ཅིག་ཞུ་ན། གསུམ་པ་འབྲས་བུའི་འདོད་ཚུལ་ནི། དགྲ་བཅོམ་པ་སྤངས་རྟོགས་ལས་ཉམས་པ་མི་སྲིད་པ་དང་། ད་འབྲས་བུ་ཐོབ་བྱ་ཅན་པོ་དཔེར་ན་ང་དང་གཞིའི་གནས་སྐབས་ན་ཤེས་བྱའི་གཞི་ཙམ་ཞིག་ནང་ང་ཕེས་ཏེ་ཁྱེར་འགྲོ། དེ་ན་ཙོགས་ང་དང་ཡུལ་ནང་ཡུལ་ཅན་ཙམ་མི་ནང་ང་ཕེས་ཏེ་བཏང་འགྲོ། ད་ན་དེ་ན་ཙོགས་རྟོག་བཅས་ནང་རྟོག་མེད་དེ་ཤེས་པ་ཙམ་ཞིག་ནང་ཕེས་འགྲོ། ཡ། ད་ན་ལམ་མི་གནས་སྐབས་པའི་ནང་ང་ད་ན་གང་ཟག་གི་བདག་འཛིན་ད་ན་ཉོན་མོངས་ཅན་ཉོན་མོངས་ཅན་མ་ཡིན་པ་མི་ཤེས་པ་ཟེར་ཙོགས་སེ་དམིགས་བསལ་ཕེ་མེད་ན་ཡང་ད་ན་འཁོར་བ་ན་གཙོ་བོ་སྒྲིབ་བྱེད་ཅན་ནི་སྒྲིབ་པ། འོ་ད་དེ་ཙོགས་ཀྱི་དེ་ནི་ང་དང་སྒྲིབ་པའི་རིགས་ཙམ་ཞིག་ཡོད་ན་ཡང་། ད་ཐེག་པ་གསུམ་མའི་སྤྱི་ཡོངས་ནས་ལམ་མི་རྣམ་གཞག་ཚང་མ་ཕེ་རྒྱག་པ་ཡིན་ནའང་། ད་ཤེས་བཟོད་སྐད་ཅིག་མ་16་དེ་ཚང་མ་མཐོང་ལམ་མིན་ནོག་ཟེར་རེ་བཤད་དེ་འགྲོ། དེ་ན་ད་བདག་མེད་ཙོགས་ཤིག་ཡིན་ན་ཡང་དེ་ན་ཕྲ་མོ་ཀུན་དེ་ན་ཉན་ཐོས་མཐོང་ལམ་བར་ཆད་མེད་ལམ་མི་འཛིན་སྟངས་ཀྱི་ཡུལ་ཟེར་ཏེ་ཡིན་ནོག་ཟེར་ཏེ་བཤད་ད་མེད་ན་ཡང་། ད་དེ་ཙོགས་ཀྱི་དེ་ནི་ང་དང་གང་ཟག་གི་བདག་གི་དེ་ནི་ངོ་མ་རང་ཁོ་རང་མེད་མཁན་ནི་ད་མ་ནི་ངོ་མ་རང་མེད་མཁན་ནི་ཧ་གོ་ཅེས་ཅན་ཡང་ན་ང་དང་མེད་མཁན་ནི་ཚུལ་ལ་བསམ་མཁན་ནི་དེ་ནི་དེ་བའི་ཤུལ་ལ་གང་ཟག་གི་བདག་མེད་ཕྲ་མོ་དེ་ནི་རྟོགས་ཏེ་ནོག་ཡང་ན་ཧ་གོ་སྟེ་ནོག་ཟེར་ཙོགས་ས་དེ་ཟུག་གི་ང་དང་ལམ་མི་གནས་སྐབས་པའི་ནང་འདོད་ཚུལ་མང་པོ་ཡོད་དེ་ནོག་ཧ། སོང་པ་ས་ནི་ད་དེ་བས་དེ་ནི་ད་རྟིང་མཇུག་པའི་ཁ་འབྲས་བུའི་འདོད་ཚུལ་པའི་ནང་ང་འབྲས་བུ་ཐོབ་བྱ་ཅན་ད་ཅི་དང་ཅི་ཞིག་ཐོབ་བྱ་ཡིན་ནོག་ཟེར་ཅིག་པོ་ན། འོ་ད་འབྲས་བུ་ཐོབ་བྱ་ཅན་པོ་ལ་ད་ན་དགྲ་བཅོམ་པ་ཟེར་མཁན་པོ་ཡིན་ནོག་ཡང་ན་ང་དང་ཉོན་མོངས་པའི་རིགས་ཚང་མ་མེད་མཁན་བཅོས་སེ། ད་དེ་ཁ་ནས་ད་ནི་ང་དང་སྤང་བ་ནང་རྟོགས་པ་ཉམས་པ་ཞུ་སེ་སྤང་བྱ་ཅན་ནི་སྒྲིབ་པའི་རིགས་ནང་ཐོབ་བྱ་ཅན་ནི་ཡོན་ཏན་ནི་རིགས་གཉིས་ཀ་མཉམ་པོ་ཁོ་རང་གཉིས་ཀ་མཉམ་པོ་སྙོམས་ཤིག་ག་ཡང་ན་ང་དང་གཉིས་ཀ་ཆ་སྙོམས་གྱུར་ཡོད་མཁན་ཙོགས་ཤིག་ཤེས་ཀྱི་མེད་ནོག་དེ་ནས་ད་དག་ས་ང་དང་ཡིན་དགྲ་བཅོམ་པ་དཔེར་ན་ང་དང་སངས་རྒྱས་ཤཱཀྱ་ཐུབ་པ་རྡོ་རྗེ་གདན་དུ་སངས་རྒྱས་པའི་གནས་སྐབས་པའི་ནང་ང་དེ་ནས་ལྷག་བཅས་དགྲ་བཅོམ་དང་ལྷག་མེད་དགྲ་བཅོམ་ཟེར་ཏེ་གཉིས་ཕེ་ནོག་པ་ལས་ཕུང་པོ་ལྷག་མ་ལུས་ཏེ་མཁན་པོ་ཡང་ན་ཕུང་པོ་ལྷག་མ་མ་ལུས་མཁན་པོ། སོང་པ་ས་ནི་ད་སངས་རྒྱས་ཀྱི་གཟུགས་ཕུང་སངས་རྒྱས་སུ་ཁས་ལེན་པ་ལེན་ན་ནོག་སྐྱོ་ད་ད། སོང་པ་ད་དེ་གནས་སྐབས་མེད་ན་དེ་ནི་སྐུ་གཟུགས་པོ་ཁོ་རང་དེ་ནི་སངས་རྒྱས་སུ་ཁས་ལེན་ཅེས་ཡིན་ནོག་ཐོབ་བྱ་ཅན་ཡིན་ནོག་ཟེར་རེ་དེ་བོ་ཁས་ལེན་ཅེས་ཅན་ཡིན་ནོག་མ་གཏོགས། དེ་ནི་ཐེག་པ་གསུམ་མི་ད་འབྲས་བུ་མངོན་དུ་བྱ་ཚུལ་སོགས་བྱེ་སྨྲ་དང་མཚུངས་སོ། ཐེག་པ་གསུམ་མི་འབྲས་བུ་ཁོ་རང་ཁྱེར་ཏེ་ན་ཐོབ་བྱ་ཅན་ནི་མཐར་ཐུག་ཐེག་པ་གསུམ་མི་འབྲས་བུ་ཡིན་ན་ཟུག་གི་ཐོབ་བྱ་ཅན་ཡིན་ནོག་ཟེར་མཁན་པོ་ད་ན་བྱེ་བྲག་སྨྲ་བའི་བཤད་མཁན་ནང་ཙོགས་ལ་འགྱུར་ཏེ་ཡིན་ནོག་བྱེ་མདོ་གཉིས་ཀྱི་ཐེག་ཆེན་གྱི་སྡེ་སྣོད་བཀར་ཁས་མི་ལེན་ཡང་། ད་བྱེ་བྲག་སྨྲ་བ་ནང་མདོ་སྡེ་པ་གཉིས་ཀས་ཁྱེར་ཏེ་ན་དེ་ན་ཐེག་པ་ཆེན་པོའི་སྡེ་སྣོད་ ཀུན་དམིགས་བསལ་ཅོས་སེ་ཐེག་པ་ཆེན་པོའི་སྡེ་སྣོད་ཀུན་ཁས་ལེན་ཅོ་མ་ནོག། ཡིན་ནའང་དེ་ནས་ཕྱི་རབས་པ་རྣམས་ཀྱིས་གར་ཁས་ལེན་པར་བཤད་དོ། ད་ཡིན་ནའང་རྟིང་ན་དེ་ནས་ཡོང་མཁན་ཀུན་ནི་དཔེར་ན་ཁྱེད་དང་དག་ས་ང་དང་མདོ་སྡེ་པ་ནང་བྱེ་བྲག་སྨྲ་བ་གཉིས་ཀའི་ཐེག་དམན་པའི་གྲུབ་མཐའ་སྐྱོད་པ་སང་ན་དེ་ཀུན་ནི་ཁས་ལེན་ན་མེད་ཀྱག། ད་དེ་མ་ཡིན་པའི་དེ་ནས་སེམས་ཙམ་པའི་གྲུབ་མཐའ་ནང་དེ་ནས་དེ་ཀུན་ནི་ད་ང་དང་ཅོ་ཆོག་ག་རེ། ཐེག་པ་གསུམ་ཀའི་སྡེ་སྣོད་པོ། འོ་ད་དེ་ནས་ང་དང་ཁས་ལེན་ན་ནོག་ཟེར་ཏེ་ད་དེ་འོ་གསུངས་ཏེ་ཡིན་ཀྱག་ཧ་ལ་ལེ། སྨྲས་པ། ད་ཡི་བར་སྐབས་པའི་ཚིགས་སུ་བཅད་པ་ཡིན་ནོག། རིགས་པའི་གཞུང་ལ་ལེགས་པར་སྦྱངས་པའི་མཐུས། རིགས་པའི་རྗེས་འབྲང་དཔེ་དོན་སྡེབ་པ་ཡིས། རིགས་པའི་གསང་ཚིག་ཇི་བཞིན་བརྗོད་པ་འདི། རིགས་པ་སྨྲ་བ་རྣམས་ཀྱི་དགའ་སྟོན་མཛོད། ད་ཡིན་ན་ང་དང་མདང་ན་ཞུ་མཁན་ཙོགས་ན་ཡིན་ནོག། ལུང་ནང་རིགས་པ་དེ་ནི་ལུང་རིགས་མང་པོ་ཞིག་ག་ཁས་ལེན་ཏེ་དེ་ནི་གྲུབ་མཐའ་ཟེར་མཁན་པོ་ནང་འགྱུར་ར་ཀྱག། སོང་པ་དག་ས་ང་དང་གྲུབ་མཐའ་བློ་བསྒྱུར་བ་དང་བློས་མ་བསྒྱུར་བ་ཟེར་མཁན་ནི་ང་དང་གྲུབ་མཐའ་བློ་བསྒྱུར་མཁན་ནི་ནང་ཆུད་དེ་ནོག། སོང་པ་སང་ད་ཨི་བོ་ནི་ད་ག་ཟུག་ཞིག་གི་ནང་ལུང་རིགས་ཀྱི་ནང་ཁྱོངས་སེ་གཞུང་ཀུན་ནི་ནང་ཧ་གོ་སྟེ་དེ་བའི་མཐུ་དེ་བའི་ནུས་པ་ཙོགས་ཀུན་ལ་དེ་ནི་རིགས་པའི་རྗེས་འབྲང་ད་ཀ་བོ་གྱུར་ཏེ་ནོག་ཟེར་ན་དཔེ་སྟོན་པ་ཡང་ན་མདོ་སྡེ་པའི་སྡེ་པ་ཞུ་ནའང་མདོ་སྡེ་པའི་ལུགས། དེ་ན་ཙོགས་ད་ཡིན་ནའང་རིགས་པའི་གནས་སྐབས་པའི་ནང་ན་བཤད་མཁན་ཙམ་ཞིག་དེ་ནི་ང་དང་དམིགས་བསལ་ཁོ་རང་གཞན་མ་གྲུབ་མཐའ་ལ་བཤད་ཆ་མེད་མཁན་ཁོ་རའི་དམིགས་བསལ་ཅོས་སེ་བཤད་མཁན་ནི་ཚིག་ཅི་ཞིག་ཡོད་ན་ཡང་དེ་ཀུན་ནི་དེ་ནི་རིགས་པ་སྨྲ་བ་ཚང་མས་ཁྱེད་དེ་ན་ཨི་བོ་མ་ཐད་པོ་དགའ་མོ་ཆ་ཆ་ཆ་ནི་སྤེ་ར་གྱུར་ཡོད་དེ་ནོག་ཟེར་མཁན་ཙོགས་ཤིག་གི་ཧ་ལ་ལ། ཅེས་པ་འདི་བཞིན་བར་སྐབས་ཀྱི་ཚིགས་སུ་བཅད་པའོ་གསུངས་སེ་ད། ཡིན་ནའང་དེ་ནི་མདོ་སྡེ་པའི་གཞི་ལམ་འབྲས་བུ་འོ་ད་དེ་བའི་སྐོར་ལ་མང་ཉུང་ཅིག་ཞུས་ཏེ་ནོག། དེ་ན་ཙོགས་ད་མདང་ཨི་ཁ་ཐོག་ག་དྲི་བ་ཁག་ཁ་ཅིག་ཡོངས་སེ་འདུག། དེ་དྲི་བ་ནི་ཁག་ཅན་འདུག། དེ་ན་ཡང་ཟུར་ལ་ཡ་སྟིང་ན་ང་ཕུལ་ཡིན་འདི་ནང་ང་། སྐྱོད་པ་སང་དེ་ན་ཙོགས་ཁྱེད་དང་ད་ཡིན་ནའང་ཁག་ཅན་ཁག་ཅན་དཔེར་ན་ང་དང་ཐ་སྙད་རྙིང་པ་འོ་ནི་བརྡ་དེ་ནི་བསྒྱུར་ཏེ་ག་ཟུག་ག་ང་དང་བཤད་དགོས་ཤེས་ཟེར་ལ་ཙོགས། འོ་དེ་ཙོགས་ཅེས་ཞུ་ན་དེ་ནི་དཔེ་ཆའི་ནང་ཁོ་རང་ནང་ནས་བཤད་དོ་ཅིག་ནང་དེ་བའི་ནང་ནས་མ་མང་པོ་ཞིག་ང་དང་བསྒྱུར་ཏེ་ཡང་ན་ང་དང་མང་པོ་ཞིག་བཀྲོལ་ཡ་བཏང་སྟེ་དེ་བོ་ཞུ་བ་ལ་ཙ་པིག་ཞིག་ཟུག་གོ་མ་བཟོབས་མཁན་ཙོགས་ཤིག་གྱུར་འདུག་ཧ་ལ་ནི། སོང་པ་ད་དོན་དག་ཅི་ན་མེད་ནང་དེ་ན་ཡིན་ན་ང་དང་ཐ་སྙད་རྙིང་པ་མང་པོ་བརྡ་རྙིང་པ་མང་པོ་དེ་ན་ཙོགས་ཆོས་སི་བརྡ་མང་པོ་དེ་ཟུག་ཡོད་དེ་ནོག། དེ་འོན་དེ་ན་ང་སྟིང་ན་ཡང་ཐོ་རས་ལ་ཟུར་ལ་ཞུན་བསམ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།